आए गुड मॉर्निंग गुड मॉर्निंग बोले जिते बेला भी छाड़मी तो इटा अच्छे मैं जेन्युअर इटा मोर पांच नंबर दिन इटा मोर पांच नंबर दिन हाँ पांच नंबर दिन आउ इटा मुझे अच्छे मोर रूम रे दिखी पारे दुई लोग सेयार कर पेना देखा से कचड़ा कर रखी आ मत भी मोटा चलवा फिर भी है मजा चलवा फिर भी तो इटा मुई मरदा इनु भी समलपुरिया लोग मैंने भी अच्छा बोले से मैंने मत कहले कि चल बुली जीमा बोली बोले ठीक अच्छे मुझे तक साँ जाऊे आओ जैसी चेंज करदेमी तो इटा मोर ओटीटी आउटफिट ऑफ द डे ओके खाली पिन्ही जा ओके लेट्स मी से पछाड़ा बैकग्राउंड के मारा बोली ओके इटा शर्ट इटा पैंट एंड देन जूता पिन्हमा दादा हमें ना आसबार तो देखो जब नहीं ताकर मन कर बैठ मैंने मर बैठ के तो सुंदर दिस दैट्स इट्स माय बैड ओके इट्स माय बैड आइटम और चेयर मैं सब जो सफा कर बोलते नहीं मुझे छाना क्या कर मैं ओके तो बाहर मिलमा बाय तो इटा मुझे रेडी ही जाले ना सर्ट वेट सर्ट पैंट जूता इग्नोर हाँ चिट्टा कुक्कड़ बने रे ते चिट्टा कुक्कड़ बने रे ते पुराना किला जाऊ फर्स्ट टाइम बुरी जो बाहर आता कही दिन ना पाँच नंबर दिन मैं घर भर आई कल मोर बन जाते दादा साहब जाइली कें जाइ थी मुझे कल आम तुमको नहीं भेट हेलो कल दादा मोर लाजे तो लाजे हो जन मु तो यार लाजे हो छ आटा इना कहे लाजे ना पर तो चलो देखा मु तुम को लाल किला लाल किला लाल किला ने पूरा नाम है लाल किला दीटा डिफरेंट है करा दीटा डिफरेंट ना लाल किला पूरा नाम किला हां दीटा डिफरेंट है परे चलो देखो मां बाय रूह भटके है मेरी यारा तेरे बिन कटे पल पल बस मेरा सावा के दिन बीते मेरे जैसे बीते जुग दिन हुन वैरी आवे आ भी जा हर वेले लगे बस हुन आया तू दस मैनू छड़ सच की पाया तू सच मुझ है के मन दी माया तू कुछ अपना तू दे पता आ जा बेरी आवे पल मेरा आखरी बस तेनू एक बार चाहे जान जावे फिर चाहे जान जावे हेलो एटा आसी जो मैं पुराना किला देखी पारो थिए चलो देखामी आपन मन को हैला आ मैं जो कर लाइन पर मत भन लागि ভাল দিছে না আসব মতো দেবো হলে সব
ନିଅ ତମେ କାମ କର ଆମକୁ ରୟାଲିଟି ଦେଇଦବ ଆଉ କି କ'ଣ କହୁଛ ଏଇଠି ଗୋଟେ ବଢିଆ ଫ୍ଲାଗ୍ଟେ ଲଗେଇଲାଣି ମୁଁ ଆଗରୁ ନଥିଲା ମେଣ୍ଡିଟୋରି ନୁହେଁ ସେ ଲେକିନ ମୋତେ ପିନ୍ଧିବାର ବି ଭଲ ଆସି ଆର ତୁମେମାନେ ଜାଣିଥିବ ଯେ କି ମୋତେ ଟିକେ ପ୍ରୋବ୍ଲେମ୍ ଅଛେ ଇଟା ଆସିଛୁ ଆମେ ପୁରା ନା ଜିଲ୍ଲା ଦେଖ ଖୋଲା ଦିଶୁ ଆଉ ଇଆଡ଼େ ଆସିଛନ୍ ଆମର ସାଙ୍ଗେ ତିନିଟା ପିଲା ଆଉ ୟାର ଅଜବ ଲାଗୁଛେ ପାଞ୍ଚ ଦିନ ହେଲା ଖାଲି ବାପା ପଲି ଗଲେ ଆଉ ବି ମଜା ବି ନେଲା ମତେ ଆଉ ତିନି ଦିନ ମତଲବ ଯେନ୍ ଦିନ ଆସିଲି ସେଥିରେ ଗୋଟେ ବ୍ଲଗ୍ ପେଣ୍ଡିଂ ଅଛେ ତାର ଆଡ଼ମିସନ୍ ଦିନ ବ୍ଲଗ୍ ବି ପେଣ୍ଡିଂ ଅଛେ ଆଉ ସମସ୍ତେ ନାଇଁ ସାଙ୍ଗ ବାଙ୍ଗ ସାଙ୍ଗ ବାଙ୍ଗ ଆଉ ଅଜବ ବି ଲାଗ୍ସି ଫିର୍ ବି ଦେଖୁ କେନ୍ତା ଚାଲ୍ବା କେନ୍ତା ଦିନ ଯିବା କେନ୍ତା ଖଟିବା ହେଥିର୍ଲାଗି ମତଲବ ଟିକେ ମନ୍କେ ଡାଇଭର୍ଟ କରିବାର୍ ଲାଗି ମନ୍କେ ଟିକେ ଭେଲାବାର୍ ଲାଗି ତା ଦାଦାମାନଙ୍କର ସାଙ୍ଗେ ବୁଲି ଆସ୍ମି ଆଉ ଇନୁ ପଲ୍ୟୁସନ୍ ତ କହିଲେ ନା ସରେ କିଏ ବି ମାସ୍କ ନା ପିନ୍ଧିବା ଖାଲି ମୁଇଁ ଏକଲା ହିଁ ଅଛେ ଯେ ମାସ୍କ ପିନ୍ଧୁଛେ ଆଉ ଇଟା ଆମର ପଛାଡ଼େ ଦାଦାମାନେ ଅଛନ୍ ଭଲ ଅଲଗା ଆମର ଆମର ଓଡ଼ିଶାର ଗୋଟେ ସମ୍ବଲପୁର ସରି ଗୋଟେ ଭବାନୀପାଟନା ଆଉ ଗୋଟେ କେନ୍ ଅଲଗା ଓଡ଼ିଶା ଭୁବନେଶ୍ୱର ଟାଇମ୍ର ଆଉ ଗୋଟେ ଆମର ବରଗଡ଼ର ପଦମପୁର ଅଛନ୍ ମୁଁ ଭାବୁଥିନି କି ମତଲବ ଓଡ଼ିଶାର ଥିବେ ସେନା ଚାରି ପାଞ୍ଚଟା ବୋଲିକରି ମତ କିନ୍ତୁ ନାଇଁ ଜାଣିଥିଲି କି ଏତେ ଲୋକ ଥିବେ ବୋଲି ଆଉ ଇନୁ କାଣା ମତଲବ ଏନ୍ତା ସୋ ହେବା ଏସିଆନ୍ ଇଣ୍ଡି ମ୍ୟୁଜିକ୍ ଫେଷ୍ଟିଭାଲ୍ ସେତାର ଗୋଟେ ବି କରୁଛନ୍ ଅଟକ ମୁଇଁ ତମକୁ ଦେଖଉଛ ହେଲା ମୁଇଁ ବ୍ଲଗର ବେଲେ ଇମେନେ ହେଲେ କାରଣ ତୁମେ ଫଟୋଗ୍ରାଫର ହ୍ୟାଟ ହ୍ୟାଟ ଆମେ କାଣ ଲାଇଟ ବୟ ଲାଇଟ ବୟ ସମ୍ବଲପୁରୀ କଥା ଲାଗ ଦାଦା ତୁମେ କାନା ବୋଲ କାନା ବୋଇଲ ମାନେ ସବୁ ଭଲ ଅଛ ନା ଭଲ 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 ସୋ ଦେବ ତ ଏଇଟା ହେଲା ସେ ଏସିଆନ୍ ଇଣ୍ଡିଆ ମ୍ୟୁଜିକ ଓ ଇଣ୍ଡିଆ ମ୍ୟୁଜିକ ଫେଷ୍ଟିଭାଲ ମୁଁ ଭାବୁଥିନି କି ଇଣ୍ଡିଆ ବୋଲିକରି ରାତିକା ଆସିଥିଲେ ଭଲ ହେଇଥିତା କିନ୍ତୁ କାଁ କର୍ମା ଆଣି ପଲେଇ ମାନେ ଭଲ ବି ଲାଗ୍ସି ରାତି ବେଲି ବି ଭଲ ଲାଗ୍ସି ଯେ ଆଉ ଏଇଟା ହେଲା ଆମର ତିନି ଦାଦା ଜେଏନ୍ୟୁର ପୁରା ଇଣ୍ଟେଲିଜେଣ୍ଟ ଗାଏଜ୍ ମାନେ ଆଉ କାଣ କହେସନ୍ ବୋ ଏନ୍ତା ଟ୍ରାଭେଲ ବ୍ଲଗ୍ସ ମାନକେ ମତେ ନା ଆସିବୁ ଆଡ଼ଜଷ୍ଟ କରିପକ ସବସ୍କ୍ରାଇବ କରିପକ କେନ୍ତା ଲାଗୁଛି ଦାଦା ଓ ସରି ତମର ମୁହଁ ନା ଆସିଥିଲି ଏହାନି ଆସିଲା କହୁନ କ'ଣ କହୁଛି କେନ୍ତା ଲାଗୁଛି ଓଡ଼ିଆରେ ଟିକେ କଥା ଲାଗ ଲାଗୁଛି ମୋବାଇଲ ରେ ପଳେଇ ଆଇଛି ମୁଁ ସେ ଇନସାନ ମୋର ବି ଭିଡ଼ିଓ ମାନେ ଛାଡ ସବୁ ତୁମର ଭିଡ଼ିଓ ନ କପି ଆଣ୍ଡ ପେଷ୍ଟ ଆରେ ଇୟରଫୋନ ଫିୟରଫୋନ ଲଗେଇ ହଁ ବଢ଼ିଆ ଗୀତ ଗାଉଛ ଦାଦା କିନ୍ତୁ ମନେ ଟିକେ ଘର କମ ଅଲଗ ଅଲଗ ଜିନିଷ ଯିଏ ଜାଗା ନିକେ ଆସ୍ବା କି ନିକେ ଗୋଟେ ମତଲବ ଅଲଗା ହିଁ ମଜା ହେ ଜାଣି ପରେ ଜାତି ଅଟକଟ କମି ଯାଉଛେ ସୋ ଆଜ୍ ୟୁ କ୍ୟାନ୍ ସି ଏଇଟା ଦେଖିପାରୁଥିବେ ଏଇଟା କି ପରେ ମୁଇଁ ଖୋଲି ଯାଆସି ସେମାନେ ଖୋଲି ଯାଆସି ଖୋଲି ଯାତା ମୋର ଢୁକି ଜାତି ଆସୁନି ହୀରା ମୋତି ମାଣିକ ସବୁ ଥିତା ତୁମେ କାହିଁକି ମୋର ବ୍ଲଗ୍ କି ଖରାପ କରିଛ ତୁମେ ଭାଗ ହେଲା ଲୋକମାନେ ଗୋଟେ ଥିଲେ ମତଲବ ଖେଳା ଥିଲା ବେଲେ ଗୋଟେ କଥା ଲାଗବା ଯାକ ଗୋଟେ କେନ୍ତା ମଜା ଲାଗ୍ସି ଆଉ ଗୋଟେ ଦୁଇ ତିନି ଲୋକ ଥିଲେ ଗୋଟେ କେନ୍ତା ଲାଗ୍ସି ମୁଁ କେତେ ମତଲବ ଝାଉଡ଼ି ପଡ଼ିନ ପୁରା ଡ୍ରାଏ ହେଇଗଲାନ ମୋର ସ୍କିନ୍
तो ठीक अच्छे मुझे भिडियोज मैंने क्लिक करे तुमको मान को देखा से मजा नि इटा होचे रानी रो गाधवार जगह इटा होचे पानी रो गाधवार जगह तो दिसवा नहीं कोना है बोल मैं मत इटा संतल करो दे बाबा बाबू गुड़ियो पड़े सब फैशन छोड़े दो ट्रेडिशनल बात जितड़ा बजे देखन म सेंटा के भी देखने के बजे बेटा गांव करो दे बजे से कितना गीत खाली गीत नाचो थे ये तुमको देखे थे पीछे को रोस्ट कर देले ना मे बी दे आर फ्रॉम कोरिया समथिंग एल्स कोरियन नेपाली भी पारन ବେଲେ ସିଆଡ଼ ଆସିଛନ୍ ବେଲେ ଆମେ ବି ଯେଉଁ ସେନା ନାଚି ନାଚି ପୁଲା ମୁଁ ସେମିତି ବୋଲୁଛନ୍ ସେମାନେ କାଣା କହିମି ଭିଡ଼ିଓ ମାନେ ସବୁ ଦେଖ ନା ମୋର ମୋର ଷ୍ଟୋରେଜ୍ ବି ଫୁଲ୍ ହେଇଗଲାନ ବେଗିରିଆ ଜିନିଷ କହି କହି ଠିକ୍ ଅଛେ ମୁଇଁ ଏତି ବ୍ଲଗ୍ ବନ୍ଦ କରୁଛେ ଆଉ ସବୁ ସିନେମେଟିକ୍ ଭ୍ୟୁଜ୍ ମାନେ ଦେଖ ଭଲ ହେବା ଏନ୍ଜୟ କର ଆଉ ପୁରା ଲାଷ୍ଟ ଥର ଦେଖବ ମୋର ୱାଚିଂ ଟାଇମ୍ ଭ୍ୟୁ ମାନେ ବଢ଼ ବାଏ पीछे पीछे आंदा मेरे चल वेंदा आई पीछे पीछे आंदा मेरे चल वेंदा आई चिर वाले चिर वाले चिर वाले वेखदा वे मेरा लौंग वाचा निगाह मारदा वे मेरा लौंग वाचा ਚਿਰ ਵਾਲਿਆ ਵੇਖਦਾ